ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଯେ ମାମୁକ ପିଲା, ଆଇବାରଟା ତ ଆଇଲ, ସକାଲ ବି ପାଇଲାନ, ତୁମର ନାଁ ଆର୍ ଗାଁ କହ। ତାହେଲେ କହିଦେମା ସଖା, ମୋର୍ ନାଁ କୃଷ୍ଣଚନ୍ଦ୍ର ଗୋ। ଆର୍ ଗୋପପୁର ଆସିଛେ ମୁଇଁ। ତମେ? ହଁ। ତମେ ଯଦି କୃଷ୍ଣଚନ୍ଦ୍ର, ହଁ। ଇ ରାତି ସାରା କେନ୍ ରାତିରେ ସକାଳ ପୁଆ କେଇଛ ଗୋ? ଆମେ? ହଏ। ଆମେ ସେମୁଡ଼େ ଟିକେ ଅଟକି ଯାଇଥିନୁ ଗୋ। ଆମେ କେନ୍ତା କରି ବିଶ୍ୱାସ କରମୁ ତମେ କୃଷ୍ଣଚନ୍ଦ୍ର ବୋଲି କରି? କୃଷ୍ଣ ବୋଲି ବିଶ୍ୱାସ ନାଇଁ କର? ଟୋଟାଲ ନାଇଁ। ତାହେଲେ କହିଦେବାକେ ପଡ଼ବା। ଯେ ନାରୀ ବହୁ, ଏଇଟା ପରେ ସେ କୃଷ୍ଣଚନ୍ଦ୍ର ହଏ। ନା ଲୋ ନିନି, ଯଦି କୃଷ୍ଣଚନ୍ଦ୍ର ଆସିଛନ୍, ତାହାକୁ କଥାଟେ ପଚରାମା, କହିପାରବେ କେଁ ତ? ଆଗୋ ବାବୁ। ହଁ, ହଁ। ତମେ ଯଦି କୃଷ୍ଣଚନ୍ଦ୍ର ହଏ, ହଁ, ହଁ। ତାଙ୍କୁ କଥାଟେ ପଚରାମୁ, କହିପାରବ? ଅଚିନ୍ତା ଛାଡ଼। ଆଗୋ କୃଷ୍ଣ ବରି ଯିବି କି ପରତେ, ଆଗୋ ବାବୁ ବଲି ଯିବି କି ପରତେ ରେ। ଆଗୋ ନିଶା ରାତ୍ରେ ଗୋ ଚୁର ଅଧ ରାତ୍ରେ, ଆଗୋ କୃଷ୍ଣ ବଲି ଯିବି କି ପରତେ, ବାବୁ ବଲି ଯିବି କି ପରତେ ଗୋ। ନିଶା ରାତ୍ରେ ଗୋ ଚୁର ଅଧ ରାତ୍ରେ। ଆଗୋ କେଉଁ କୃଷ୍ଣ ଆସିଗଛ, ବାବୁ ଗୋ କେଉଁ ରାଧାକୁ ଡାକୁଛ, ଏହି କଥା ବୁଝାଇ ଦିଅ ମତେ, ଏହି କଥା ବୁଝାଇ ଦିଅ ମତେ ଗୋ। ନିଶା ରାତ୍ରେ ରେ ଚୁର ଅଧ ରାତ୍ରେ। କହ। ଇ କଥା କହିଦେଲେ ଘରକେ ନେବ ତ? ମନକେ ଲାଗଲେ ଯିମୁ। ହେନ୍ତା କାଁ? ହଁ ଗୋ କିମ୍ପା, ମତେ ନ ଚିହ୍ନୁଚୁ ସିନା। ହଁ ଗୋ କିମ୍ପା, ମତେ ନ ଚିହ୍ନୁଚୁ ସିନା। ଗୋ ଚନ୍ଦ୍ର ବଦନା, ଚନ୍ଦ୍ର ବଦନା। ଆର୍ ଆସିଛେ ମୁଇଁ ଗୋପ ନନ୍ଦର କାହ୍ନା। ହେ ଆସିଛେ ମୁଇଁ ଗୋପ ନନ୍ଦର କାହ୍ନା, ଗୋ ଚନ୍ଦ୍ର ବଦନା, ଚନ୍ଦ୍ର ବଦନା। ହେ କିମ୍ପା, ମତେ ନ ଚିହ୍ନୁଚୁ ସିନା, ଗୋ ଚନ୍ଦ୍ର ବଦନା, ଚନ୍ଦ୍ର ବଦନା। ମାଇ ଗୋ, ଆଗୋ ପଞ୍ଚକୃଷ୍ଣ ଆସିଅଛି, ପ୍ରିୟ ରାଧାକୁ ଡାକୁଛି, ମୁଇଁ ପ୍ରିୟ ରାଧାକୁ ଡାକୁଛି। ପଞ୍ଚକୃଷ୍ଣ ଆସିଅଛି, ପ୍ରିୟ ରାଧାକୁ ଡାକୁଛି, ମୁଇଁ ପ୍ରିୟ ରାଧାକୁ ଡାକୁଛି। ଆନନ୍ଦରେ ରତି ଦେବୁ ସିନା, ଆନନ୍ଦରେ ରତି ଦେବୁ ସିନା, ଗୋ ଚନ୍ଦ୍ର ବଦନା, ଚନ୍ଦ୍ର ବଦନା। ମାଇଁ ଗୋ, ଆଗୋ ମଦନ କୁଞ୍ଜ ଆସିଛି, ବିଳାସ କୁଞ୍ଜେ ଡାକୁଛି, ମୁଇଁ ବିଳାସ କୁଞ୍ଜେ ଡାକୁଛି। ମଦନ କୁଞ୍ଜ ଆସିଛି, ବିଳାସ କୁଞ୍ଜେ ଡାକୁଛି, ମୁଇଁ ବିଳାସ କୁଞ୍ଜେ ଡାକୁଛି। ଆନନ୍ଦରେ ରତି ଦେବ ସିନା, ଆନନ୍ଦରେ ରତି ଦେବ ସିନା ଗୋ ଚନ୍ଦ୍ର ବଦନା, ଚନ୍ଦ୍ର ବଦନା। ହେଲା କି ନି ଗୋ ପଚର? ମାଲିକେ ଜାନବେ ଯେ। ହେନ୍ତା କେଁ? ହଁ, ହେଲା ପିଲା। ହେଲା। ଘରକେ ନିଅ ସିନେ। ତାହେଲେ ସଖା, ଘରକେ ନେଇ ନେଇ ବୋଲଛନ୍, କଥାଟେ ପଚରାମା। ନାଇଁ କେଁ? ଗୁଟେ କଥା ପଚରାମା ନି? କେନ୍ତା ପଚରେ? ହଁ, କହ, କହ ରାଧା ମାଇ, କହ ବୁଝାଇ। ଆଗୋ କହ, କହ ରାଧା ମାଇ, କହ ଗୋ ବୁଝାଇ। ଆର୍ ତୁମ ଜନମ କଥା ମତେ ଦେବ ଗୋ ବୁଝାଇ, ଦେବ ଗୋ ବୁଝାଇ ମାଇ, ଦେବ ଗୋ ବୁଝାଇ। ମୁଇଁ ତ ଆସିଛେ ଗୋ ପର କହ୍ନେଇ ଗୋ। ସତେ। ତୁମର ଭଞ୍ଜା ତମକୁ ବଲମି ମୁଇଁ ମାଇ। ମୁଇଁ ତ ଆସିଛେ ଗୋ ପର କହ୍ନେଇ ଗୋ। ତୁମେ ଭଞ୍ଜା ବଲ, ତୁମର ଭଞ୍ଜା ମୁଇଁ ବଲମି ମାଇ। ତୁମର ଭଞ୍ଜା ମୁଇଁ ବଲମି ମାଇ। ଆଗୋ କାହା ଗର୍ଭୁ ମାଇ ଗୋ ହେଲେ ସମ୍ଭୂତ, ଏ କଥା ବୁଝାଇ ଗୋ କହିଦେବ ତ। କିଏ ତୁମର ଜାଗାଇ ଅଛନ୍ତ, କେନ୍ ଫ୍ୟାମିଲିରେ ତୁମର ଗଢ଼ା ତ? ଆଗୋ ଚାରୁ ହାସି କହ ହସି ହସି, ଆଗୋ ଚାରୁ ହାସି କହ ହସି ହସି। ମୁଇଁ ତ ଆସିଛେ ଗୋ ପର କହ୍ନେଇ ଗୋ, ଏ ମୁଇଁ ତ ଆସିଛେ ଗୋ ପର କହ୍ନେଇ ଗୋ ମାଇ। ତୁମେ ମାଇ ତୁମର ଭଞ୍ଜା ମୁଇଁ, ତୁମେ ମାଇ, ଏ ତୁମର ଭଞ୍ଜା ମୁଇଁ, ତୁମର ଭଞ୍ଜା ମୁଇଁ, ତୁମେ ମୋର ମାଇ। ଇ କଥାଟା କହିଦିଅ ଯେ ଆମେ ବିଶ୍ୱାସ କରମୁ ତମକୁ। ମାମୁଁ, କହିଦେମା ପିଲା। ସକାଲ ପାଇଗଲା ଗୋ। ଆଗୋ ରାଧିକା ବଇଲେ ଶୁଣ ମନ ଦେଇ, ସୁପକ ମୋହର ପିତା ଅଟଇ। ହଁ, ହଁ। ଆଗୋ ରାଧିକା ବଇଲେ ଶୁଣ ମନ ଦେଇ, ସୁପକ ମୋହର ପିତା ଅଟଇ। ସୁପ୍ରଭା ଅଟଇ ମାତା ମୋହର, ଉଗ୍ରସେନ ଅଜା ଅଟେ ମୋର। ଆଗୋ ମାତା ମୋର ତପ କର। ଆଗୋ ତତେ ତ ସହଇ ବର ଦେଲେ ବିହୀନ ସୁରୁନାନୀ। 12ଟି ଦୁହିତା ହେଲା। ସେ ଜଳ ମଧ୍ୟରେ ଲାଗିଲି ମୁହିଁ। 16 ଦିନ ସେଠାରେ ଥିଲି ରହି। ଆଗୋ ଧର୍ମ ତେଜ ପାଇ ହେଲି ଓ ସୁନ୍ଦର। ବୃଷଭାନୁ ନେଲା ପଦ୍ମ ବନ, ମତେ ନେତ୍ରରେ ଦେଖିଲା। ଆଗୋ ଗୃହକୁ ତା ନେଲା ଚଞ୍ଚଲେ କୁଦେରା ଗେଲେଇ ରେ। ଚଞ୍ଚଳାନନ୍ଦ ହେଲା। ହେଲା? ହେଲା ଗୋ, ହେଲା। ଆଗୋ ଶୁଣି ରାଧିକା ହୋଇଲେ ମୌନ। ଆଗୋ ମଦନ ରତେ ନନ୍ଦ ନନ୍ଦନ। ରାଗେ କବାଟକୁ ଆଇଲେ ଲାତେ। ଆର୍ ଫିଟିଲା ଖଞ୍ଜା ଅର୍ଗଲି ସହିତେ, ଶ୍ୟାମ ଭିତରକୁ ଗଲେ। ଆଗୋ ଉଠ ରାଈ ବୋଲି ବେନି ଭୁଜ ତୋଲି, ନାରାୟଣ ନାରାୟଣ ହୋ। ସେ ତ ରାଧିକା କୂଳେ ବସିଲେ, ନାରାୟଣ ହୋ। ଓହୋ, ଏଇଠାରୁ ଲୀଳା ହୋଇଲା ଶେଷ, ଦୋଷ ନ ଧରିବ ଆହେ ବିଦୁଷ। ତୁମ କୃପା ବଳେ ଗାଇଲୁ କିଛି, କୃପା ବଳେ ପଦ ଦେବ ବାଛି, କହେ ବୈଦ୍ୟନାଥ ହୀନ। ରାଇ ଦାମୋଦର ଯୋଡ଼ିବେନି କର, ସାଧୁଜନ ସାଧୁଜନ ହୋ। ଆମ ଦୋଷ କରିବ ମାର୍ଜନ, ସାଧୁଜନ ହୋ। ଆର୍ ଯାଉଛୁ ଗୋ ଦାଦାମାନେ, ଯାଉଛୁ ଗୋ ଭାଇମାନେ, ଯାଉଛୁ ଗୋ ବାପାମାନେ। ଯାଉଛୁ ଗୋ ଭାଇମାନେ, ଯାଉଛୁ ଗୋ ଦାଦାମାନେ, ଯାଉଛୁ ଗୋ ବାପାମାନେ। ବଞ୍ଚିଥିଲେ ଆଇମୁ ସାତ ସପନେ ମୋର ଭାଇମାନେ, ମୋର ଦାଦାମାନେ। କଥା ପକଉଥିବ ମନେ ମନେ ବସିଲା ଠାନେ। ଜୟ ମା ପୂର୍ଣ୍ଣବାସୀ କି, ଜୟ ମା ମେଟାକାନୀ କି, ଜୟ। ଏ ଗ୍ରାମର ଦେବାଦେବୀ କି, ଜୟ। ଗଣେଶ ମହାପ୍ରଭୁ କି, ଜୟ। ଏ ଗ୍ରାମର ସର୍ବମଙ୍ଗଳ କରନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। ସମସ୍ତଙ୍କୁ ସୁଖ ଶାନ୍ତି ସୁଖ ସମୃଦ୍ଧି ଦିଅନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। ମା ମାନଙ୍କର, ଏ ଗ୍ରାମରେ ମା ମାନଙ୍କର ଲାଖ କାଜ ବଜ୍ର ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ସଦା ସର୍ବଦା ତାଙ୍କ ମଥାରେ ସିନ୍ଦୁର ଝଟକୁ ଥାଉ ବୋଲ ଆନନ୍ଦେ ଏକବାର। ହରି ବୋଲ। ଆଜ୍ଞା ଭାଇମାନେ, ସେମାନେ ସଦା ସୁଖରେ ରହିଥାନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। ମା ମେଟାକାନୀ ତାଙ୍କର କୋଟି ମଙ୍ଗଳ ବିଧାନ କରନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। ଆମର କମିଟି ଭାଇମାନେ ଯେନ୍ମାନେ ଆମକୁ ଆନିଥିଲେ, ତାଙ୍କର ସବୁବେଳେ ଚଲା ପଥରେ କୁସୁମ ବୃଷ୍ଟି ହଉଥାଉ, ସବୁବେଳେ ହସୁଥାଉନ୍, ମା ମେଟାକାନୀଙ୍କର ଆଶୀର୍ବାଦ ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ଆଉର ଥରେ ଏକବାର। ହରି ବୋଲ। ଆଉର ଥରେ ଏକବାର। ହରି ବୋଲ। ଶୋଇ ପଡ଼ିଛନ୍? ତାହେଲେ ଉଠାବାକେ ପଡ଼ବା। କେନ୍ତା ଅଛି? ଆଗୋ ଝୁମୁରା ତୋର ଭାଙ୍ଗି ଦେ, ଭାଙ୍ଗି ଦେ, ଭାଙ୍ଗି ଦେ ଗୋ, ଭାଙ୍ଗି ଦେ। ଏ ଝୁମୁରା ତୋର ଭାଙ୍ଗି ଦେ, ଭାଙ୍ଗି ଦେ, ଭାଙ୍ଗି ଦେ ଗୋ, ଭାଙ୍ଗି ଦେ। ଆସିଛେ ତୋର ଭଞ୍ଜା ପିଲା, ନାଇଁ କର ଆରୁ ଗୁଲଗୁଲା। ଆସିଛେ ତୋର ଭଞ୍ଜା ପିଲା, ଆରୁ ନାଇଁ କର ଗୁଲଗୁଲା। ସଖା, ଏ ତୁମର ଦହି ମହି ଟିକେ ଚଖେଇ ଦେ, ଚଖେଇ ଦେ, ଚଖେଇ ଦେ ଗୋ, ଚଖେଇ ଦେ। ସଖା ହୋ, ଏ ଝୁମୁରା ତୋର ଭାଙ୍ଗି ଦେ, ଭାଙ୍ଗି ଦେ, ଭାଙ୍ଗି ଦେ ଗୋ, ଭାଙ୍ଗି ଦେ। ଝୁମୁରା ତୋର ଭାଙ୍ଗି ଦେ, ଭାଙ୍ଗି ଦେ, ଭାଙ୍ଗି ଦେ ଗୋ, ଭାଙ୍ଗି ଦେ। ଆସିଛେ ତୋର ଭଞ୍ଜା ପିଲା, ନାଇଁ କର ଆରୁ ଗୁଲଗୁଲା। ଆସିଛେ ତୋର ଭଞ୍ଜା ପିଲା, ନାଇଁ କର ଆରୁ ଗୁଲଗୁଲା। ମତେ ଭଞ୍ଜା ବୋଲି ମାଇନ କରି ଦେ, କରି ଦେ, କରି ଦେ ଗୋ, କରି ଦେ। ଝୁମୁରା ତୋର ଭାଙ୍ଗି ଦେ, ମୁଇଁ ଭାଙ୍ଗି ଦେ, ଭାଙ୍ଗି ଦେ ଗୋ, ଭାଙ୍ଗି ଦେ। କଥା କହ ହସି ହସି ମାଇ, କଥା କହ ହସି ହସି। ଉଠ ଗୋ ମନାଲସି, କଥା କହ ହସି ହସି ମାଇ, କଥା କହ ହସି ହସି। ଭଞ୍ଜା ବୋଲି ଟିକେ ଡାକି ଦେ, ଡାକି ଦେ, ଡାକି ଦେ ଗୋ, ଡାକି ଦେ। ଝୁମୁରା ତୋର ଭାଙ୍ଗି ଦେ, ଭାଙ୍ଗି ଦେ, ଭାଙ୍ଗି ଦେ ଗୋ, ଭାଙ୍ଗି ଦେ। ହୋଇ କି ରାଧେ ରାଧେ। ଗଜଦନ୍ତ ବଲ୍ୟଙ୍କରୀ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ, କିଶୋରୀ। ଆଗୋ କହରେ ଡାକୁଛ ମୋର ନାମ ଧରି, ଆଗୋ ମୋର ନାମ ଧରି। କାମ ଆତୁରେ ଆସିଛି ମୁଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଆଗୋ କୁଞ୍ଜ ବିହାରୀ ଯେ, ଆଗୋ ଶ୍ରୀ ଶୁକ ସାରୀ, ଆଗୋ ଶ୍ରୀ ଶୁକ ସାରୀ। ନା, ନା, ରାଧା ମାଇ ଗୋ, ମୋର ନାମ ଘନଶ୍ୟାମ, ଘନଶ୍ୟାମ। ଆଗୋ ଘନ ଯେ ଆକାଶ ଚିହ୍ନ, ଆଗୋ ଯା ଖୋଜି ଯା ସ୍ୱର୍ଗ ଭୁବନ, ଆଗୋ ସ୍ୱର୍ଗ ଭୁବନ। ନା, ନା, ରାଧା ମାଇ ଗୋ, ମୁଁ ଆସିଛି କଳା ଭ୍ରମର ତପସ୍ପ ଚୁମ୍ବିବାକୁ ମାଇ ଗୋ, ଆସିଛି ତୋର ମନ୍ଦିର। ନା ଗୋ ମାମୁଁ, ପିଲା ଆମର ଘରକେ କେନ୍ ପରଧିଆ ଆସିଛନ୍ ବୋଲୁଛେ? ଆରି ଫୁଲ ଦେଖି, ଆରି ଫୁଲ ଦେଖି ଲୁଭେ ନାଇଁ ମୋର ରେ ମୋର ଦଗାଦାରରେ, ଏ କାହ୍ନୁ ମନ ଚୁରରେ। ମହ ମହ ମହକୁଛେ ମଲ୍ଲିକ ଘର ଗୋ ପିଲା ମଲ୍ଲିକ ଘର। ଆରି ଫୁଲ ଦେଖି, ଫୁଲ ଦେଖି ଲୁଭେ ନାଇଁ ମୋର ରେ ମୋର ଦଗାଦାରରେ, ଏ କାହ୍ନୁ ମନ ଚୁରରେ। ମହ ମହ ମହକୁଛେ ମଲ୍ଲିକ ଘର ଗୋ ବାବୁ ମଲ୍ଲିକ ଘର। ଆଗୋ ମାମୁଁ, ସତେ ଫୁଲଛୁ ମାମୁଁ ମୋର ଈଶ୍ୱର ପିଲା। ଆରେ କଲିଆ ଭବର ଲୁଭେ ନାହିଁ ମୋର, କଲିଆ ଭବର ଲୁଭେ ନାହିଁ ମୋର। ରସିକ ବଲ ଏଇନା ଲାଇ ନାହିଁ ମୋର ରେ ବର୍ତ୍ତମାନ ଦରରେ। କାହ୍ନୁ ମନ ଚୁରରେ। ମହ ମହ ମହକୁଛେ ମଲ୍ଲିକ ଘର ଗୋ ବାବୁ ମଲ୍ଲିକ ଘର।